बोलो प्रेम से एक बार। ଆରେ ପାପ କରିଥିଲେ ପାପକୁ ଭୁଞ୍ଜିଲେ, ପୁଣ୍ୟ ଥିଲେ ପୁଣ୍ୟ ଭୋଗ। ଭକ୍ତ ପିଲାମାନେ, ଆରେ ସୁକୃତରେ ଯାହା ବାୟକ ମହାଶୟ, ହଁ। ଯିଏ ଆମର ଅନ୍ଧମୁନି, ହଁ। ସନ୍ଥ କବି ଭୀମ ଭୋଇ, ହଁ। ଗୋଟେ ସୁନ୍ଦର ପଦ ଲେଖିଲେ। ହଁ। ପାପ କରିଥିଲେ ପାପକୁ ଭୁଞ୍ଜିଲେ, ହଁ। ପୁଣ୍ୟ ଥିଲେ ପୁଣ୍ୟ ଭୋଗ। ହଁ। ଚାରିଦ୍ୱାରେ ବୁଝାମଣା ହେଲା ବେଲେ ସୁକୃତରେ ଯାହା ଥିବ। ଥିବ। ଦେଖୁନ୍ ଆଜ୍ଞା ମାନେ, ହଁ। ଆମର ମଣିଷ ଜନ୍ମରେ, ହଁ। ମଣିଷ ଜୀବନରେ ଆମେ, ହଁ। ଅନେକ ପାପ କରିଛୁଁ, ହଁ। ଅନେକ ପୁଣ୍ୟ ବି କରିଛୁଁ। ବେଶ, ବେଶ। ଇ ପାପ ପୁଣ୍ୟର ବିଚାର ଆମେ ନା କରିପାରୁ ଆଜ୍ଞା ମାନେ। ହଁ। ଇଟା କେ କରବା ବେଲେ ଉପରବାଲା କରବା। ହଁ। ଇନ କେନ୍ତା କୀର୍ତ୍ତନ ହଉଛେ, ହଁ। କେନ୍ତା ଭଲ୍ ଆର୍ କେନ୍ତା ମନ୍ଦ, ହଁ। ଇଟା କେ ବିଚାର କରବା ବେଲେ ଇନ ଯେନ୍ ଆଜ୍ଞା ମାନେ ଅଛନ୍, ବେଶ, ବେଶ। ସେମାନେ ହିଁ ବିଚାର କରବେ। ହଁ। ତୁମେ ଗୋଟେ ପଦେ ଗାଇଲ, ଭାଇମାନେ ହୋ, ଲୋକ ହସା କଥା ସିନା। ବେଶ। ପହଲା ମୁଇଁ ହେ ପ୍ରଶ୍ନକେ ମୁଇଁ ଅନେକ ଥର ତମକୁ ପଚରେଇଛେ ଭାଇ। ହଁ। ଆଜି ଫେର୍ ପଚରେଇ ନେବେ ବୋଲିକିରି ମତେ ପଚରେଇ ନେଲ। ହଁ, ହଁ। ଯଦି ଜାଣିଥିଲ ତୁମେ ଅଷ୍ଟବସୁ କହି ନେଇ ପାରିଥିତ। ହଁ। କହିଲ ଭାଇ, ବେଶ। ସୋମ, ଅରିଣ, ହଁ। ଦ୍ରୋଣ, ହଁ। ପ୍ରଭାବସୁ, ହଁ। ଚାରିଟାର କଥା ଯାଇଥିଲା। ହଁ, ହଁ। ତମେ ବିଶ୍ୱାବସୁର ଆଡ଼କେ ପଲେଇ ଯାଉଛ। ବେଶ, ବେଶ। ଯଦି ଜାଣିଥିତ ଭାଇ, ହଁ। ମତେ ଉଠୁନ ସାର୍ କହିପାରିଥିତ ଆଠଟା ବସୁ କିଏ। ହଁ। ଯେହେତୁ ତୁମେ ପଚରେଇଛ, ହଁ। ପ୍ରଶ୍ନକର୍ତ୍ତା ହଉଛେ ତୁମେ। ହଁ। କହିପାରିଲ ଭାଇ? କାଣା ଗୀତଟେ ଗାଇଲ ଭାଇ ହୋ, ଲୁକ ହସା କଥା ସିନା। ହଁ, ହଁ। କେଡ଼େଟେ କଥା ଥି ନସି ଯାଇଛେ ଯେ ଲୋକ କଥା ହେଇଗଲା ଏକବାର। ବେଶ। ଏଁ? ଓହୋ, ଆପ, ଧ୍ରୁବ, ସୋମ, ହଁ। ଅରିଣ, ହଁ। ଅନଳ, ହଁ। ପ୍ରତ୍ୟୁଷ, ହଁ। ଏଁ? ଯେନ୍ଟା କି ପ୍ରଭାବସୁ, ହଁ। ଦ୍ରୋଣ, ବେଶ। ଏଟା ହେଲା ଆଠଟା ବସୁ ଆଜ୍ଞା ମାନେ। ବେଶ, ବେଶ। ଆରେ ଜାଣିଥିଲେ ତ ପର୍ଛା ପର୍ଛା କହିନେବ ଭାଇ। ହଁ। ଏଁ? ମୋର୍ କଥା ତୁମେ ନା ଶୁନି ପାରଲ। ହଁ। ଭାଗବତ କହିଛେ, ଜଗନ୍ନାଥ ଦାସ ଲେଖିଛନ୍। ହଁ। ଦ୍ୱାଦଶ ସୂର୍ଯ୍ୟ ଶୂନ୍ୟେ ବହେ। ହଁ। ଶୂନ୍ୟେ ରହେ। ବେଶ। ତିନି ଭୁବନେ ତେଜ ବହେ। ବେଶ, ବେଶ। ଦ୍ୱାଦଶ ସୂର୍ଯ୍ୟ କେନ୍ଟା ବହେ? ହଁ, ହଁ। ଭାଇ, ପଦେ ଅଧେ ବ୍ଲଡ ଉଠାଲ। ବେଶ। ଏଁ? ହଁ। ଭାଇ, ମୋର୍ କଥା, ତୁମର କଥା ମୁଇଁ ଆଲୋଚନା କରିଛେଁ ସୁନ୍ଦର ଭାବରେ। ହଁ। ଯୁଡ଼େ ଭାଇ ଭେଟ ପଡ଼ିଛୁ, ତୁମେ ଗୁଟେ ପ୍ରଶ୍ନକର୍ତ୍ତା ପ୍ରଶ୍ନ ଦେଲ, ହଁ। କିଛି ସନ୍ଦେହ ରଖଲ, ତୁମର କଥାକେ ମୁଇଁ ଆଲୋଚନା କଲି। ହଁ। ଯଦି ଭାଇ ଆଲୋଚନା ନାଇଁ କରି ପାରଲ, ଯ କେନକେ ଫୋନ୍ ଫୋନ୍ ହେଲେ କର। ବେଶ, ବେଶ। ପଚରେ ପୁଚରା କରି ଯୁଡ଼େ ଚାରିଟା ସୂର୍ଯ୍ୟ ହେଲେ କହ। ବେଶ। ଏଟା ମୋର୍ ମନ ମୁଇଁ ନାଇଁ କହି। ହଁ। ଏଟା ପୁରାଣର କଥା ଭାଇ। ବେଶ। ନାଇଁ ଜାନି ବେଲେ ତୁମେ ନାଇଁ ଫିକି ହେବ। ହଁ। ପହଲାରୁ ପ୍ରଶ୍ନକର୍ତ୍ତା ତୁମେ ପରେ, ହଁ। ପହଲା ପିରିୟଡ଼ ତୁମର ପରେ, ମତେ ପ୍ରଶ୍ନ କରିଛ ଭାଇ ତୁମେ। ହଁ। ଆଠଟା ବସୁ ତୁମେ ନାଇଁ ଜାନି। ବେଶ, ବେଶ। ଆଜ୍ଞା, ଭାଇମାନେ ହୋ, ଲୁକ ହସା କଥା ସିନା। ହଁ, ହଁ। ଆରେ କେନ୍ କବିତା ପଦେ ଗୋ ଭଲ୍ ଲାଗବା। ବେଶ। ଯେନ୍ଟା କି ବାବୁ, କରମଳା ମଠର ମହନ୍ତ। ହଁ, ହଁ। କରମଳା ମଠର ମହନ୍ତ, ବେଶ। କବିରାମ ପରମହଂସଙ୍କର ଲେଖାରୁ ପଦେ ଗାଇମି। ବେଶ, ବେଶ। ହଁ। ଏ ପିଲେ, ହଁ। ପିଲାମାନେ, ହଁ। ଚମ୍ପା ସାଙ୍ଗରେ ତୁ କାଉଁ ହେବୁ ମୂଲ, ଆଲୋ କିଆ ଫୁଲ। କବିମାନଙ୍କରଟା। ଚମ୍ପା ସାଙ୍ଗରେ ତୁ କାଉଁ ହେବୁ ମୂଲ, ଆଲୋ କିଆ ଫୁଲ। ସାଙ୍ଗରେ ତୁ କାଉଁ ଏ ବାବୁ। ହଁ। ଆଜ୍ଞା, ଚମ୍ପା ଫୁଲ ସଦା ସର୍ବଦା, ହଁ। ବିଷ୍ଣୁଙ୍କର ପାଖରେ ଥାଏ। ବେଶ, ବେଶ। ହେଲେ କିଆ ଫୁଲ କେନ୍ ଥିସି? ହଁ। ପିଲାମାନେ, ହଁ। ଆରେ ତୁ ରହିଥାଉ ପାଣି କୂଲେ, ମୁଁ ଥାଏ ରାଧାରାଣୀ ତୁଲେ। କେଡେ ସୁନ୍ଦର ଦେଖାଯାଉ। ହଁ। ତୁଇ ଯେତକି ଶିଖିଛୁ ହେତକି ବଜାବୁ ସାରୁ। ହଁ। ହଁ। ଆଜ୍ଞା, ମୁଇଁ ଏବେ ଏବେ ବାହାରି ଯାଇ। ହଁ, ହଁ। ହଁ। ଯେତକି ଜାନମି ହେତକି ବଜାମି। ଆଚ୍ଛା, ଆଚ୍ଛା। ନାଇଁ, ନାଇଁ, ନାଇଁ। କମ୍ କମ୍ ଖ, ଭଲ୍ ଜିନିଷ ଖ। ଭଲ୍ ଜିନିଷ। ହଁ। ତାହେଲେ ଖାଇବ। ବେଶ, ବେଶ। ଆରେ ତୋର କତର ସେ ସାରୁ ପତର। ତୋର କତର ସେ ସାରୁ ପତର। ଆରେ ତୁ କାହୁଁ ଜାଣିବୁ ହୀରା ମୂଲ ଆଲୋ କିଆ ହଁ। ଯେ ମୁଇଁ ଗୁଟେ ପ୍ରଶ୍ନ କରିଥିଲି ମୋର ଭାଇକେ। ହଁ। ମୋର ବାବଲି ଭାଇ। ହଁ। ସେ ତାର୍ ନାଁ ପରେ ବିଶ୍ୱଜିତ ପୋଢ଼। ସେଟା ଅଲଗା କଥା। ଯା ନା ବେଲେ ହେଲା, ମୁଇଁ ବାବଲି ବୋଲି ଜାନିଛେ, ବାବଲି ବୋଲି ନା ହୋ। ହଁ, ହଁ, ଠିକ, ଠିକ। ଠିକ କହୁଛେଁ କି ରାଇଟ କହୁଛେଁ? ହଁ। ଯେ ଗୁଟେ କଥା। ହଁ। ବାୟକ ଦ୍ୱାଦଶ ଲକ୍ଷଣ। ହଁ। ସ୍ୱେଚ୍ଛାଚାର, ହଁ। ଅନୁଚାର, ଇଟା କେନ୍ତା କିସମେ ଅଛେ ବୋଲେ ମୁଇଁ ନାଇଁ ଜାନି। ନାଇଁ ଜାନିଛେ। ଏ ହୋ ଭାଇ, ନା ଜାନି ବେଲେ ନା ଜାନି ବୋଲ। ହଁ। ମତେ କହ ବୋଲ, ମୁଇଁ କହିନେମି। କହିନେ, କହିନେ, କାଁ? କରାଲେ ଚକ୍ରେ ମସ୍ତକଂ କ୍ଷିପ୍ର ମାନସ ମର୍ଦ୍ଦନ। ମର୍ଦ୍ଦନ। କରାଲେ ଚକ୍ରେ ମସ୍ତକଂ କ୍ଷିପ୍ର ମାନସ ମର୍ଦ୍ଦନ। ମର୍ଦ୍ଦନ। ବିଘ୍ରବାନ ମରୁତାକ୍ଷ ଖଞ୍ଜନ ପକ୍ଷୀ ନର୍ତ୍ତନ। ନର୍ତ୍ତନ। ବିଘ୍ରବାନ ମରୁତାକ୍ଷ, ହଁ, ହଁ। ଖଞ୍ଜନ ପକ୍ଷୀ ନର୍ତ୍ତନ। ନର୍ତ୍ତନ। ଦ୍ୱିୟ ବାହୁ ପକ୍ଷୀରାଜ। ପକ୍ଷୀରାଜ। ଚିଲଟମାଂ କୃତବାନ। ହଁ। ବୃଷଭ 1300 ଦୃଷ୍ଟି। ହଁ। ଏତାନି ବାୟକ ଦ୍ୱାଦଶ ଲକ୍ଷଣ। ଏତାନି ବାୟକ ଦ୍ୱାଦଶ ଲକ୍ଷଣ ବଏଲା। ଆରେ ମତେ ଗୁଟେ ପ୍ରଶ୍ନ ଆଡ଼େ କରିଥିଲି। ହଁ, ଏଟା ପଛେ। ନାଇଁ ହୋ ଗୁରୁ, ଇହାଦେ ଟାଇମ ଦେଇଯ ଟିକେ। ହଁ, ହଁ, ହଁ। ଆର୍ ଦେବ କି ନି ବୋଲି କେ ଜାନେ। ହଁ, ହଁ, ହଁ। ଇହାଦେ ଯେନ୍ଟା ହଉଛେ ଦେଇନେସି। ଠିକ, ଠିକ। ଯେ ଗୁଟେ କଥା। ହଁ। ମତେ ପଚରିଥିଲେ। ହଁ। ମତେ ଉମେଶ ବୋଲି ସବେ ଜାନିଛନ୍। ହଁ। ଯେ ରେ ପିଲା, ସିଓର, ସିଓର। ଯେ କଥାରେ ଅଛେ। ଆରେ ବାବୁ, ଠିକ ଅଛେ। ଗାନରେ ଆମର ଭାଇ କହୁଛନ୍ ଗୁଟେ କଥା, ଆମର ଭାଇମାନଙ୍କର ଲାଗି ଗୁଟେ ମନୋରଞ୍ଜନ ଦେମା, ତାପରେ ବିଷୟବସ୍ତୁକେ ଯିମା। ବେଶ, ବେଶ। କେନ୍ତା ଅଛେ? ହଁ। ନୂଆ ନୂଆ ଭେରାଇଟି ଟିକେ ଟିକେ ଚାଖମା ବେଲେ କେନ। ହଁ। ବାସି ତୁଇ ବନବାସୀ, ବନବାସୀ ଆ ଫେରିଆ, ବନବାସୀ। ତୁଇ ବନବାସୀ, ବନବାସୀ ଆ ଫେରିଆ। ବାୟକ ବାବୁ, ହଁ। ଯେ ଭାରତରେ ବାସ କରୁଛେ ସେ ହେଲା ଭାରତବାସୀ। ବେଶ। ଯେ ବନରେ ବାସ କରୁଛେ ସେ ହେଲା ବନବାସୀ। ବେଶ। ପ୍ରଭୁ ରାମଚନ୍ଦ୍ର, ହଁ। ପିତୃସତ୍ୟ ପାଳନ କରିକିରି, ହଁ, ହଁ। 14 ବର୍ଷରେ ବନରେ ବାସ କରିଥିଲେ। ବେଶ, ବେଶ। ସେ ହେଲେ ବନବାସୀ ବାବୁ। ବେଶ, ବେଶ। କିପରି ବନବାସୀ ବାବୁ? ହଁ। ପିଲାମାନେ, ହଁ। ବନବାସୀ, ହଁ। ହଁ। ତୋର ଦୁନିଆ ତୋତେ ଅଛି। ଆଚ୍ଛା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା। ହଁ। ଆରେ ଜାନିକା ସବୁ ଶୁନିକା କେନ୍ତା ଭୁଲି ଗଲୁ ରେ। ଜୀବନେ ଗୁଟେ କଳଙ୍କ ତୁଇ ଲଗେଇ ନେଲୁ ରେ। ଧୈର୍ଯ୍ୟ ଧର ଗୁରୁ। ହଁ। ଆମର ଭାଇମାନେ କହି କହି ବାଦ୍ୟ ମାନେ ବଜଉଛନ୍। କିନ୍ତୁ ଯେନ୍ଟା କହୁଛନ୍ ହେଟା ନା ବାଜବା। ହଁ। ବିଲକୁଲ ଭାଇ ଫେଲ ହେ ତୁମର ବାଦ୍ୟ। ତମେ ଯେନ୍ଟା କହୁଛ ଟୁନା ସେଟା ନା ବାଜବାର। ଇହାଦେ ବି ୟୁଟ୍ୟୁବ ଓପନ କର। ହଁ। ଆମର ଦାଦା ମାନେ ସୁଟିଂ କରୁଛନ୍। ହଁ। ଦେଖିନିଅ, ପୁରା ଫେଲ ହେ। ହଁ। କିନ୍ତୁ ମୁଇଁ ଯେନ୍ଟା କହମି ଇହାଦେ ବର୍ତ୍ତମାନ ହେଟା ବାଜବା। ବାଜବା ହେଟା ତ। ରାଜୁ! ହେଇ! କେନ୍ତା ବାଜବା? ଗିନ୍ ଗିଜି ଜାଣ ଗିଜି ଗିନି ଗିଜି ଗିଜି ଜାଣ ଗିଜି ଗିଜି ତାଡ଼ ଗିନ୍ ଗିଜି ଜାଣ ଗିଜି ଗିନି ଗିଜି ଗିଜି ଜାଣ କରବା। ବାଜବା, ଫେନ୍ ଦେଖୁଛୁ ତ। ପୁରା ବିଲକୁଲ ହୋ ଗୁରୁ, ହାତେ ବାଜବା। କେନ୍ତା ଅଛେ? ଆରେ ଜାନିକା ସବୁ ଶୁନିକା କେନ୍ତା ଭୁଲି ଗଲୁ ରେ। ଜୀବନ ଥି ଗୁଟେ ସପନ ଦେଖେଇ ନେଲୁ ରେ। କେନ୍ତା ଭୁଲି ଗଲୁ ରେ। ଆହା! ଏ ବାବୁ, ଆମର ଭାଇମାନେ କଳାର ସମ୍ମାନ ରକ୍ଷା କରିଛନ୍। ବାସ୍। ମଙ୍ଗଳ ବିସ୍ତାର କରନ୍ତୁ ବୋଲେ ପ୍ରେମ ସନ୍ଦେହ ବାସ। ଆରେ ବାଃ। ଗଢ଼ି ତୋଳିଥିଲୁ ରାଜଭବନ। ଗଢ଼ି ତୋଳିଥିଲୁ ରାଜଭବନ। ବନବାସୀ, ବନବାସୀ। ଦରବାର। ଯେ ଆମର ଭାଇ କିଛି ବିଷୟବସ୍ତୁ କରିଥିଲେ। ମାନେ ଟିକେ ଅପ୍ ଡାଉନ ହଉଛେ ଆଜ୍ଞା, ଟିକେ ଦେଖବେ ଟିକେ। ହଁ। ଆମେ ଯଦି ପୁରାଣ ପୃଷ୍ଠାକେ ଯିମା, ବେଶ। ହରିବଂଶରେ କହୁଛେ, ହଁ। ପ୍ରଭାବ ଏବଂ ପ୍ରଭାସ ଦେବୀଙ୍କର ବାବୁ, ହଁ, ଗର୍ଭରୁ ଜନ୍ମ। ହଁ। ବ୍ରହ୍ମବୈବର୍ତ୍ତ ପୁରାଣ ପ୍ରମାଣ କରେ, ହଁ, ସେ ବ୍ରହ୍ମାଙ୍କର ମାନସ ପୁତ୍ର। ହଁ। ବରାହ ପୁରାଣ ପ୍ରମାଣ କରେ, ହଁ, ପ୍ରଭାବସୁ ଅଷ୍ଟମ ବସୁ ଏବଂ ଯୋଗସିଦ୍ଧା। ହଁ। ଅନେକ ବାବୁ ପୁରାଣ, ଅନେକ ମତ। ବେଶ, ବେଶ। ବାବୁ, ପ୍ରଭୁଙ୍କର କଥା। ହଁ, ହଁ, ହଁ। Hello, hello, hello. କେନ୍ତା ଅଛେ ପିଲାମାନେ? ହଁ। ଆରେ ଶୁଣ ଶୁଣ ଶ୍ରୋତ୍ରୀୟ ଜନେ, ହୋଇ ଧୀର ମନ। ଶୁଣ। ଶୁଣ ଶ୍ରୋତ୍ରୀୟ ଜନେ, ହୋଇ ଧୀର ମନ। ଶୁଣ ଶୁଣ ଶ୍ରୋତ୍ରୀୟ ହୋଇ ଧୀର ମନ। ଶୁଣ ଶୁଣ ଶ୍ରୋତ୍ରୀୟ ଜନେ, ହୋଇ ଧୀର ମନ। କେନ୍ତା ଅଛେ? ଆରେ ବିଶ୍ୱକର୍ମା ଜନ୍ମ କଥା କରିବି ଗାୟନ। ଶୁଣ ଶୁଣ ହେ, ଶୁଣ ଶୁଣ ହେ। ଆଚ୍ଛା। ଆର ପତ୍ନୀ ସବସୁଙ୍କର ଦେବର ଯେ ପୁତ୍ର। ପତ୍ନୀ ସବସୁଙ୍କର ଦେବର ଯେ ପୁତ୍ର। ଆର ଦେବର ଦୁଇ ପୁତ୍ର। ଶୁଣ ହେ, ଶୁଣ ବାୟକ ବାବୁ, ପତ୍ନୀ ସହ ବସୁଙ୍କର ଦେବଳ ଯେ ପୁତ୍ର। ପତ୍ନୀର ବସୁ ବାବୁ, ତାର ପୁଅ ହେଲେ ଦେବଳ ପୁତ୍ର। ଦେବଳର ଦୁଇଟି ପୁତ୍ର ହେଲେ ଜାତ। ଆରେ ବୃହସ୍ପତିଙ୍କର ଜାଣ ଭଗିନୀ ପ୍ରଭାସ। ବୃହସ୍ପତିଙ୍କର ଜାଣ ଭଗିନୀ ପ୍ରଭାସ। ଶୁଣ। ଶୁଣ। ବାୟକ ବାବୁ, ବୃହସ୍ପତିଙ୍କର ଜାଣ ଭଗିନୀ ପ୍ରଭାସ। ବସୁଙ୍କୁ ମଣିଲେ ସୁରତେ ମାନସ। ଯେନ୍ଟା କି ପ୍ରଭାସ। ଦୁହିଙ୍କର ଔରସରୁ ହେଲେ ବିଶ୍ୱକର୍ମା। ଦୁହିଙ୍କର ଔରସରୁ ହେଲେ ବିଶ୍ୱକର୍ମା। ଆଚ୍ଛା। ଆଉ ଶିଳ୍ପୀ କାରିଗର ବିଦ୍ୟା ଜାଣନ୍ତି ମହେ। ଏ ବାବୁ, ବିଷୟ ଚାଲିଛେ। ଆଜ୍ଞା, ମହର୍ଷି ତାଙ୍କର ଗ୍ରନ୍ଥରେ ଲେଖିଲେ ଯେ ପୃଥିବୀରେ ଯେତ୍କି ବି ଦେବତା ଅଛନ୍ ଆଜ୍ଞା ମାନେ, ତାକେ ତିନି ଭାଗରେ ବିଭକ୍ତ କରାଯାଉଛି। ଗୁଟେ ହେଲେ ସ୍ଥାନୀୟ ଦେବତା, ହଁ, ଗୁଟେ ହେଲେ ଦ୍ୱିସ୍ଥାନୀୟ ଦେବତା। ବେଶ। ଏପରି ତିନି ଭାଗରେ ବିଭକ୍ତ କରି। ହଁ। କିନ୍ତୁ ବିଶ୍ୱକର୍ମା ହେଲେ ଆଜ୍ଞା କାଳ୍ପନିକ ଦେବତା। ବେଶ। କଳ୍ପନା କରିକି ବ୍ରହ୍ମା ଜାତ କରିଛନ୍ତି। ହଁ। ଯେ ଭାଇ ଗୁଟେ ଓଡ଼ିଶୀ ଗୀତଟେ ଗାଇଥିଲେ। ହଁ। ଆମେ ବି ଗୁଟେ ଦେମା, ଯେନ୍ତା ବି ହଉ ଗୁଟେ ଦେମା, ଦେମା। ବୁଝିଲେ? ଗୁଟେ କଥା ଆଜ୍ଞା ମାନେ, ଭାଇ ଚିନ୍ତା କର, ଦ୍ୱାଦଶ ସୂର୍ଯ୍ୟ ଶୂନ୍ୟ ରହେ। ଗୁଗଲ ସର୍ଚ୍ଚ କର, ଯେନ୍ଟା ବି ଗୁଟେ ଆଗେ କହବାର୍ ଲାଗି ଚେଷ୍ଟା କର ଭାଇ। ଗୁଗଲ ସର୍ଚ୍ଚ କର କି ମୋବାଇଲ ଯେନ୍ଟା ବି ଦେଖ, କହବାର୍ ଲାଗି ଚେଷ୍ଟା କର। କେନ୍ତା ଅଛେ? ଭକ୍ତ ଚରଣ ଦାସଙ୍କର ଲେଖାରୁ ଗୁଟେ ଗାମା। ହଁ। ବୁଝିପାରିଲୁ କି ନି? ହଁ। ଆଷାଢ଼ ଶୁକ୍ଲ। ହଁ। ଗୁଟେ ପୁରୁଣା ଜିନିଷ ମାନେ ଟିକେ ଟିକେ ଆନୁଥିମା। ବେଶ। ମାନେ କୀର୍ତ୍ତନ ଟିକେ ମଜା ଲାଗବା। ବେଶ। କେନ୍ତା ଅଛୁ? ହଁ। ପିଲାମାନେ, ଗୋବିନ୍ଦ ବିଚ୍ଛେଦେ ପରବାରେ। ଆରେ କୁରନ୍ତି ନୟନ ବହି। ଏ ବାବୁ, ଆମର୍ ପଶ୍ଚିମ ଓଡ଼ିଶା ଯେତ୍କି କଳା ବି ଅଛେ, ହେତ୍କି କଳାକାର ମାନେ ବି ଅଛନ୍। ଆମେ ତ ଗୁଟେ ଗୁଟେ ଛୋଟ ଛୋଟ କଳାକାର। ଆସିରେ। ଗୋବିନ୍ଦ ବିଚ୍ଛେଦେ ପରଜା ନାରୀ। କୁରନ୍ତି ନୟନ ବହଇ ପାରେ। କେତେ ଶବରୀ ତୁଟିଲା ରଥୀ। କେତେ ଶବରୀ ତୁଟିଲା ରଥୀ। ଆଚ୍ଛା, ଆରେ ଶୁଖିଲା ରଙ୍ଗିମା ଜଳ ଧର। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ପିଲାମାନେ, କେ ବୋଲେ ରସିକ ସାଗର ହରେ। ଗୀତ ଗାଉଛି କୂଳକୁ ଆରେ। କେ ବୋଲେ ରାହାବ ଏଇ ବଦନ, କେ ବୋଲେ ସନ୍ଧ୍ୟା ସକଳ, କେ ବୋଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ଏ ବାବୁ, ପୁରୁଣା ଗୀତ ଲଗା ନ। ବଜ। ହଁ, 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 ବଜା, ବଜା। ହଁ, ହଁ, ବଜ। ଆମେ ଗୁଟେ ଗୁଟେ ହଉଛୁ ଛୋଟିଆ ଛୋଟିଆ ବାହାକ। ଆଚ୍ଛା, ଆଚ୍ଛା। ଆମର ତୁ ବଡ଼ ବଡ଼ ରଥୀ ମାନେ ବି ଅଛନ୍। ହଁ। ହଁ। ଆର୍ କେତେକ ଯାଇ ସାରିଲେନ, ସ୍ୱର୍ଗତ ହେଇଗଲେନ। ଆଚ୍ଛା, ଆଚ୍ଛା। ଯେ ଆମେ ତାକର ଚାଲା ପିଲାମାନେ। ହଁ, ହଁ। ଖଣ୍ଡେ ଗୁରୁ ବନ୍ଦନା ବାଦ୍ୟ ବଜାମା। क्या बात। କେନ୍ତା ଅଛେ? କେନ୍ତା ଅଛେ? ଦିଗ୍ ଦିଗାନ୍ତେ ଘନ ଘନ ରାବନ୍ତେ ମଧ୍ୟମେ ଗୌରଚନ୍ଦ୍ର। ଘୁ ଘୁ। ଦିଗ୍ ଦିଗାନ୍ତେ ଘନ ଘନ ରାବନ୍ତେ ମଧ୍ୟମେ ଗୌରଚନ୍ଦ୍ର। କଟ କଟ ଘୁ ଘୁ। ଦଳିକି ତିନିଟା ଚନ୍ଦ୍ରିକ ଚନ୍ଦ୍ର ଗୋ ମାତା। ମାତା। ଦମ୍ପ ଦମ୍ପ ଦୋଲକିଟା। ପମ୍ପ ପମ୍ପ ପଲକିତା। ବୋଲତା ମୃଦଙ୍ଗ। ବୋଲତା ମୃଦଙ୍ଗ। ଇଟା ଗଲା ଗୌରବାଦ୍ୟ। ହଁ। କିନ୍ତୁ ଗୁରୁ ବନ୍ଦନା କେନ୍ଟା ଅଛେ? ହଁ। ଆଦ୍ୟ ତ୍ରିବାରଂ ପ୍ରଣତେ ଗୁରୁଣାଂ। କୃଷ୍ଣ ଚୈତନ୍ୟ ନିତ୍ୟ। ଯସ୍ୟ ପାଦଂ ଭୟାରୁଣଂ। ତସ୍ୟ ପାଦଂ ନମାମି। ଯସ୍ୟ ପାଦଂ ଭୟାରୁଣଂ। ତସ୍ୟ ପାଦଂ ନମାମି। ହେ ଗୁରୁ, ହେ କୃଷ୍ଣ, ହେ ଚୈତନ୍ୟ, ତୁମ ପଦାରବିନ୍ଦରେ କୋଟି ଚରଣ ଦଣ୍ଡବତ। କୋଟି ଚରଣ ଦଣ୍ଡବତ। କୋଟି ଚରଣ ଦଣ୍ଡବତ। ଦଣ୍ଡବତ। ଯେନ୍ଟା ହେବା କ୍ଲିୟର କ୍ଲିୟର। ହଁ। ପଦକେ ପଦ କହେତେଲ ଯିମା ଆର୍ ପଦକେ ପଦ ବଜାତେଲ ଯିମା, ସାଧୁ। ହଁ। ବୁଝଲୁ କି ନି? ହଁ। ଆସବା। ଅଯଥା ଟାଇମ ପାସ କଲେ ନା ହୁଏ, ବାଦ୍ୟଟା ବଜାବାର ଟାଇମ ମିଲିଥିଲା ଆରାମ ସେ, କିନ୍ତୁ ସେଟା ବି ନା ହେଲା। ଆଚ୍ଛା, ଆଚ୍ଛା। ଆଚ୍ଛା, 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 ଆଚ୍ଛା। ହଁ। ଆଚ୍ଛା। ହଁ। କୃଷ୍ଣ ଚୈତନ୍ୟ ନିତ୍ୟ। ଆଦ୍ୟ, ଆଦ୍ୟ, କୃଷ୍ଣ ଚୈତନ୍ୟ ନିତ୍ୟ, ଚୈତନ୍ୟ ନିତ୍ୟ। ତସ୍ୟ ପାଦଂ ନମାମି। ଆଚ୍ଛା, ଆଚ୍ଛା, ଆଚ୍ଛା। ତସ୍ୟ ପାଦଂ, ତସ୍ୟ ପାଦଂ, ତସ୍ୟ ପାଦଂ ନମାମି, ତସ୍ୟ ପାଦଂ ନମାମି, ତସ୍ୟ ପାଦଂ ନମାମି, ତସ୍ୟ ପାଦଂ ନମାମି। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଧନ୍ୟ। ଶ୍ରୀ ଚରଣ। ଦଣ୍ଡବତ। ହେ ଗୁରୁ, ହେ କୃଷ୍ଣ, ହେ ଚୈତନ୍ୟ, ତବ ପଦାରବିନ୍ଦରେ, ତବ ପଦାରବିନ୍ଦରେ କୋଟି ଚରଣ ଦଣ୍ଡବତ, କୋଟି ଚରଣ ଦଣ୍ଡବତ, କୋଟି ଚରଣ ଦଣ୍ଡବତ। ଏ ବାବୁ। ହଁ, ହଁ, ହଁ। ବାଦ୍ୟ ଦ୍ୱାଦଶ ଲକ୍ଷଣ ବାୟକର ନା ହେଇପାରଲା। ହଁ। କିନ୍ତୁ, ହଁ, ଆମେ ଯେହେତୁ ବାହାଗା, ହଁ, ମତେ ନାଁର କଥା ପଚରିଥିଲେ ମୋର ଭାଇ। ହଁ, ହଁ। ଯେ ସେଟା କେନ୍ ନା ଜାଣିଛ? ହଁ। ବାୟକ। ବାୟକ। ଆର୍ ଗୁଟେ କିସମ ବାହାକ ବୋଲି କୁହାଯାଏସି। ହଁ, ହଁ। ଯଦି ବେଲେ ଅଲଗା କେନ୍ ନା ଅଛେ ବେଲେ, ହଁ, କେନ୍ ପୁରାଣରେ, ହଁ, କେତେ ପୃଷ୍ଠାରେ, ହଁ, କେନ୍ ଜାଗାରେ, ହଁ, କେନ୍ ଲେଖିଥିଲା, ହଁ, କହେବ ଟିକେ। ହଁ। କିନ୍ତୁ, ହଁ, ହଁ, ଆମେ ଯେନ୍ ମୃଦଙ୍ଗ ବଜଉଛୁ, ହଁ, ଆର୍ ଆମେ ଜଣେ ଜଣେ ବାହାକ, ହଁ, ମୃଦଙ୍ଗ ଆର୍ ବାୟକର ସମ୍ପର୍କଟା କାଣା? କାଣା, ସମ୍ପର୍କଟା କାଣା? ଏ ବାବୁ, ହଁ। ଭାଇ, ତୁମେ ବି ଚିନ୍ତା କର, ସେ ଦ୍ୱାଦଶ ସୂର୍ଯ୍ୟ କେନ୍ଟା ଯେ। ମୁଇଁ ତମନ ରେନା ଜୁନା ବି ଆର୍ କରବାର ଲାଗି ଚେଷ୍ଟା ନାଇଁ କରବାର। ପିଲାମାନେ, ତୋର ମୋର ଏମିତି ବନ୍ଧନ, ତୋର ମୋର ଏମିତି ବନ୍ଧନ, କିଏ ବା କାଟିବ କୁହ, କିଏ ବା କାଟିବ କୁହ, କିଏ ବା କାଟିବ କୁହ, କିଏ ବା କାଟିବ କୁହ? ଭକ୍ତ ପିଲାମାନେ, ତୋର ମୋର ଏମିତି ବନ୍ଧନ, କିଏ ବା କାଟିବ କୁହ, କିଏ ବା କାଟିବ କୁହ? ତୋର ମୋର ଏମିତି ବନ୍ଧନ, କିଏ ବା କାଟିବ କୁହ, କିଏ ବା କାଟିବ? ପିଲାମାନେ, ତୋ ଖୁଦ ଭଜାରେ କେତେ ଶରଧା। ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, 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 ଶ୍ରୀକୃଷ୍ଣ ଆଖିରେ ସୁଦାମା। ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ, ଶ୍ରୀକୃଷ୍ଣ